ܫܠܡܐ ܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܓܘ ܚܕ ܟܪܘܟܝܐ ܚܕܬܐ ܓܘ ܡܬܐ ܕܟܪܡܠܣ ܚܒܝܒܬܐ. ܒܬ ܚܙܚ ܡܢܘܟܘܢ ܠܐܟܐ ܘܦܪܝܫܐܝܬ ܐܝܟ ܕܝܬܘܢ ܚܙܝܐ ܒܬܪܝ، ܝܠܗ ܫܘܦܐ ܝܢ ܐܡܪܚ ܠܗ مزار ܩܕܝܫܬܐ ܒܪܒܪܐ. ܒܬ ܗܘܚ ܬܡܐ ܐܡܝܢܐ ܩܕ ܚܙܚ ܡܘܕܝ ܒܬ ܬܢܝ ܠܢ ܐܢܫ̈ܐ ܕܐܗܐ ܡܬܐ ܚܒܝܒܬܐ، ܕܐܟܝ ܝܠܗ ܚܝܘܬܝܗܝ ܝܘܡܝܬܐ. ܦܘܫܘܢ ܥܡܢ. ܬܝܡܘܢ. ܣܘܩܠܬܐ ܒܓܘܢ̈ܐ ܘܪܝܚܐ، ܡܢ ܢܚܡܘܟ ܡܝܐ ܓܪܝ، ܚܝ̈ܐ ܡܩܝܡܐ ܝܠܗ. ܦܝܫܠܗ ܟܠܬܐ ܡܪܝ ܫܘܟܪܐ، ܣܘܩܠܬܐ ܒܓܘܢ̈ܐ ܘܪܝܚܐ، ܡܢ ܢܚܡܘܟ ܡܝܐ ܓܪܝ، ܚܝ̈ܐ ܡܩܝܡܐ ܝܠܗ. ܙܘܪܘܢ ܗܝܘܢ ܙܘܪܘܢ، ܟܪܡܠܣ ܝܡܐ ܘܟܠܬܐ، ܠܐ ܝܡܐ ܒܗܘܬܘܢ، ܠܐ ܝܡܐ ܒܗܘܬܘܢ. ܒܫ ܝܬܘܢ، ܫܠܡܐ ܥܠܘܟ ܡܡ. ܕܐܟܝ ܝܬ؟ ܒܣܝܡܐ، ܐܗܠܢ. ܐܚܢܢ ܗܠܒܬ ܓܘ ܕܐܗܐ ܟܪܘܟܝܐ ܐܝܬܠܢ ܚܕ جولة ܓܘ ܡܕܝܢܬܐ، ܓܘ ܡܬܐ ܚܒܝܒܬܐ ܕܟܪܡܠܣ، ܩܕ ܚܙܚ ܕܐܟܝ ܝܠܗ وضع ܓܘ ܡܕܝܢܬܐ ܕܟܪܡܠܣ، ܓܘ ܡܬܐ ܕܟܪܡܠܣ ܦܪܝܫܐܝܬ. بلى. وضع ܡܢ ܕܝܡܐ ناحية؟ وضع الأمني ܝܠܗ، وضع الاقتصادي ܝܠܗ. والله وضع الاقتصادي. ܕܐܟܝ ܝܬܘܢ ܚܙܝܐ ܠܗ ܐܚܬܘܢ ܚܝܘܬܐ ܠܐܟܐ؟ ܐܚܢܝ بالنسبة لنا ܒܣܡܬܐ ܝܠܗ ܛܠܢ. كبيرة ܒܣܡܬܐ ܝܠܗ، بس يعني وضع الاقتصادي تعبان الكبير. ܝܠܗ زراعة صفر. ܝܥܢܝ ܩܕܡܝܬܐ زراعة ܒܫ ܝܗܘܐ. طبعا. محاصيل زراعية صيفية ܠܐ ܦܝܫ. يعني ܐܢܫ̈ܐ ܒܛܝܠܐ ܝܠܗ. ܐܘ ܕܐܝܬ راتب تقاعدي أو موظف أو عسكري أو ܡܢ ܕܐܢܝ، يعني الحمد لله عايش. أما البقية لا والله تعبانين. ܝܥܢܝ ܐܝܬܢ بوادر ܒܚܝܠܐ ܕܐܠܗܐ ܩܐ مستقبلا ܕܝܪܝ ܟܠܗ ܚܝܘܬܐ ܡܐܟ ܕܝܗܘܐ سابقا؟ ܗܕܟ ܐܢ ܒܥܐ ܐܠܗܐ. إن شاء الله. ܫܡܘܟ ܫܝܢܐ ܡܡ؟ فارس. ܓܪܝܫܝ. أهلا وسهلا. ܥܙܝܙܐ ܡܡ. ܚܙܚ ܠܘܟ ܒܚܝܠܐ ܕܐܠܗܐ. إن شاء الله. ܒܣܝܡܐ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܚܙܝܐ ܝܘܚ ܡܢܘܟܘܢ ܠܐܟܐ ܝܗܘܐ ܐܝܟ ܕܡܘܕܟܪܢ ܩܬܘܟܘܢ، ܫܘܦܐ ܝܢ ܐܡܪܚ ܠܗ مزار ܕܩܕܝܫܬܐ ܒܪܒܪܐ، ܐܢܫ̈ܐ ܟܦܝܫܐ ܝܠܗ ܠܐܟܐ ܓܘ ܡܬܐ ܕܟܪܡܠܣ، ܩܕ ܗܡܙܡܚ ܡܢܝܗܝ ܘܚܙܚ ܕܐܟܝ ܝܠܗ، ܕܐܟܝ ܐܬܝ ܠܐܟܐ ܗܠܒܬ، ܡܘ ܥܒܕܝ ܕܐܗܐ ܫܘܦܐ، ܕܐܟܝ ܡܪܚܫܝ ܠܗ ܚܝܘܬܝܗܝ ܝܘܡܝܬܐ. ܦܘܫܘܢ ܥܡܢ. ܫܠܡܐ ܠܘܟܘܢ، ܡܚܪܘܚ ܠܗ ܫܟܠܐ. ܐܘܦ ܐܢܐ ܦܠܛ ܠܝ ܓܘ ܫܟܠܐ ܚܫܒܢ. ܠܐ ܝܠܗ؟ ܫܠܡܐ ܠܘܟܘܢ. ܕܐܟܝ ܝܬܘܢ؟ ܒܫ ܝܬܘܢ؟ ܒܣܝܡܬܐ. وألف عافية. هنيئا، هنيئا، ܐܡܪܚ ܒܣܘܪܝܬ ܐܚܢܢ ܐܡܪܚ هنيئا. ܒܫܩܠܚ ܚܕ ܬܦܩܬܐ ܡܢܘܟ ܡܡ. ܙܡܬ ܠܘܝܐ، ܬܦܩܬ ܠܐܟܐ. ܕܐܟܝ ܝܬ؟ ܒܫ ܝܬ؟ ܐܚܢܢ ܕܘܙܘܬܐ ܪܒܐ ܚܕܝܐ ܝܘܚ، ܦܨܝܚܐ ܝܘܚ ܚܝܠܐ كبيرة ܩܕ ܚܙܝܐ ܝܘܚ ܠܗܘܢ ܐܢܫ̈ܐ ܟܦܝܫܐ ܚܕܐ ܓܗܐ ܐܚܪܬܐ ܓܘ ܡܬܐ ܕܟܪܡܠܣ ܚܒܝܒܬܐ، ܐܬܝܐ ܠܕܐܗܐ ܥܘܡܪܐ ܩܕܝܫܬܐ ܒܪܒܪܐ، ܘܚܝܘܬܐ ܒܫ ܝܠܗ. أكيد. ܡܘ ܟܐ ܐܡܪܬ ܐܢܬ، ܕܐܟܝ ܚܙܝܐ ܝܠܗ ܚܝܘܬܐ؟ بصراحة يعني المتنفس الوحيد، ܚܙܚ ܠܗ ܐܟܐ ܕܐܢܫ̈ܐ ܕܟܪܡܫ ܘܕܒܓܕܝܕܐ وحتى ܒܪܛܠܗ ܘܢܘܟܪ̈ܝܐ ܟܐܬܝ ܐܟܐ. وخاصة ܐܢܝ ܕܟܐܬܝ من خارج أيضا ܟܐܬܝ زيارات ܕܐܬܠܢ ܚܬܝ ܝܠܗ ܘܓܘܪܐ ܕܚܬܝ، العفو. من خارج. ܐܬܝ من أستراليا وإبرهل الموجودة حاليا. ܚܝܠ ܒܣܡܬܐ ܝܠܗ ودائما ܟܐܬܝ عوائل من ܒܓܕܝܕܐ ܘܟܐܬܝ ܐܟܐ ܒܐܢܝ عصريات ܒܪܝܟܐ ܘܒܣܝܡܐ. ܚܝܠ ܒܣܡܬܐ ܝܠܗ ܐܟܐ، يعني بصراحة غير، يعني ܠܐ ܝܠܗ ܡܩܨܪܐ ܐܟܐ. ܝܥܢܝ ܐܢܫ̈ܐ ܚܕܝܐ ܝܠܗ ܕܝܠܗ ܕܝܪܬܐ ܚܝܘܬܐ ܚܕܐ ܓܗܐ ܐܚܪܬܐ، ܒܬܪ ܡܐ ܕܝܗܘܐ ܦܠܫܐ، ܒܬܪ ܡܐ ܕܝܗܘܐ هواية داعش ܠܐܟܐ ܓܘ ܕܐܢܝ أكيد فرق ܚܝܠ يعني، وܚܝܠ مرتب ܝܠܗ يعني ܐܟܐ ܥܒܝܕܐ ܕܝܪܐ ܕܒܪܒܪܐ يعني وحدائق. أكيد حدائق ܚܬܝܪ̈ܐ ܘܒܣܝܡ̈ܐ ܘܕܝܪܐ ܚܬܝܪܐ. يعني ܠܐ ܝܠܗ ܡܩܨܪܐ ودائما ܡܢܕܝ ܚܬܝܪܐ يعني ܟܐܬܝ عوائل ܐܟܐ ܡܢ ܟܠܝܗܝ ܕܘܟܘ̈ܬܐ، ܡܢ ܟܠܝܗܝ ܐܬܪ̈ܘܬܐ، ܟܐܬܝ زيارات ܐܟܐ للتبرك أيضا للترفيه ܝܠܗ يعني. ܒܣܡܐ ܓܢܘܟ. ܒܣܝܡܐ حبيبي أنا. ܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܚܕܝܐ ܘܦܨܝܚܐ ܓܘ ܚܝܘܬܘܟܘܢ. ܒܣܝܡܐ ܪܒܐ. ܡܬܡܡ، ܡܬܡܡ. ܐܚܢܝ ܩܡ ܫܩܠܚ ܠܘܟ ܬܝܒܬ ܘܚܠܐ. ܒܣܝܡܐ، ܒܣܝܡܐ. ܒܣܝܡܐ ܪܒܐ. يلا. ܦܩܕ ܠܐܟܐ، ܦܩܕ. ܐܬܝ ܡܐܝܟܐ ܐܬܝܬܐ؟ ܐܢܐ ܐܬܐ ܠܝ ܡܢ ܐܘܣܬܪܠܝܐ. ܐܘܣܬܪܠܝܐ. ܐܬܐ ܠܝ ܡܐܝܟܐ، ܡܢ ܣܝܕܢܝ ܠܘ ܡܠܒܘܪܢ؟ ܡܢ ܣܝܕܢܝ. ܣܝܕܢܝ. ܐܬܐ ܠܝ ܐܟܐ ܟܕ ܚܘܬܝ، ܚܬܘܬܝ ܚܙܝܢܝܗܝ. ܕܐܟܝ ܚܙܝܐ ܠܗ ܚܝܘܬܐ؟ والله ܒܣܡܬܐ ܝܠܗ. ܟܠܫ، ܟܠܫ ܛܒܐ ܝܠܗ ܦܝܫܬܐ، ܟܠܫ. ܝܥܢܝ ܡܒܝܘܢܐ ܒܘܫ ܝܬ ܚܡܠܐ ܡܢ ܐܘܣܬܪܠܝܐ. ܟܠܫ ܪܢܕܐ ܝܠܗ، ܐܘܣܬܪܠܝܐ ܗܡ ܚܝܠ ܒܣܡܬܐ ܝܠܗ، ܘܟܠ ܚܕ ܐܝܟܐ ܕܝܠܗ ܥܝܫܐ ܐܠܗܐ ܣܬܝܪ ܘܚܦܝܛ ܠܗ. ܛܠܒܚ ܡܢ ܐܠܗܐ على طول ܕܗܘܝܬܘܢ بخير وصحة وعافية. ܒܣܡܬܐ ܪܒܐ. ܐܘܦ ܐܚܢܝ ܛܠܒܚ ܗܡܫܐ ܕܗܘܝܬܘܢ ܒܫܝܢܐ ܘܫܠܡܐ. الحمد لله، ܐܝܬ ܐܟܐ يعني حياة، ܟܠܗ يعني ܥܡܪܬܐ، يعني ܟܢܐ ܥܡܝܪܐ ܕܘܟܘܬܐ. ܫܡܟܝ ܒܫܝܢܐ؟ أديبة عبد الأحد. ܐܝ. ܩܐ ܟܡܐ ܐܬܝܬܐ؟ ܗܐ؟ ܟܡܐ ܦܝܫܬ ܠܐܟܐ؟ ܐܝ، ܝܪܚܐ. ܝܪܚܐ؟ ܐܝ. ܚܡܠܐ ܝܥܢܝ ܚܙܝܬ ܠܗ ܒܓܕܝܕܐ، ܚܙܝܬ ܠܗ ܟܪܡܠܣ، ܚܙܝܬ ܠܗ. ܒܣܡܬܐ ܚܝܠ ܘܐܚܬܘܢ ܒܘܫ ܒܣܝܡ̈ܐ. ܘܐܠܗܐ ܢܛܪܟܘ، ܘܐܠܗܐ ܚܦܝܛܟܘ، ܘܛܠܒܚ ܡܢ ܡܪܝܐ إن شاء الله ܬܗܘܝܬܘܢ على طول بخير وسلامة. ܝܥܢܝ ܐܢ ܐܙܠܬ ܠܐܘܣܬܪܠܝܐ ܚܕܐ ܓܗܐ ܐܚܪܬܐ، ܐܡܪܝ ܠܟܝ ܕܐܟܝ ܝܠܗ ܚܝܘܬܐ، ܐܢܬ ܡܘ ܒܐܡܪܬ ܠܗ؟ ܟܠܫ ܒܣܡܬܐ ܝܠܗ. ܘܐܠܗܐ ܫܒܩ ܐܢܫ̈ܐ ܕܝܕܟ ܘܟܠ ܥܠܡܐ. ܬܡܐ، ܐܢܫ̈ܐ ܕܝܠܗ ܬܡܐ ܐܡܪܬ ܠܗ ܚܘܫܘ ܚܕܪܐ، ܚܘܫܘ. ܐܝ، ܒܐܬܝ إن شاء الله، ܟܠܝܗܝ ܒܐܬܝ، ܙܝܪܝ ܒܓܕܝܕܐ. ܘܐܢܬ ܠܐ ܐܡܪܬ ܩܕ ܚܝܢܐ ܕܐܟܐ، ܠܐ ܐܡܪܬ ܒܣܡܬܐ ܝܠܗ ܩܕ ܠܐ ܐܙܠܝ. ܠܐ، إن شاء الله، إن شاء الله. ܒܣܡܬܐ ܚܝܠ ܘܐܚܬܘܢ ܒܣܝܡ̈ܐ، ܘܐܠܗܐ ܫܒܩ ܠܘܟܘܢ ܘܢܛܪܟܘܢ، وإن شاء الله على طول ܬܗܘܝܬܘܢ بأمان. ܒܣܡܬܐ ܪܒܐ. ܡܢ ܡܪܝܐ ܕܣܬܪܟܘܢ ܟܠܘܟܘܢ. ܒܣܡܬܐ ܪܒܐ. ܐܝܟܐ ܕܝܘܚ، ܒܐܝܡܐ ܕܘܟܐ ܕܝܘܚ، ܒܣܝܕܢܝ ܐܘ ܒܐܚܪܢܐ ܕܘܟܘܬܐ، على طول ܟܡ ܨܠܚ ܘܛܠܒܚ ܡܢ ܐܠܗܐ، ܐܠܗܐ ܕܪܐ ܫܝܢܐ ܘܫܠܡܐ ܒܟܠ ܥܠܡܐ. ܒܣܡܬܐ. ܟܠ ܕܘܢܝܐ. ܒܣܡܐ ܓܢܘܟܘܢ. ܒܣܝܡܐ ܘܐܠܗܐ ܢܛܪܟܘܢ. ܒܣܡܬܐ. وإن شاء الله دوم ܬܗܘܝܬܘܢ بخير وصحة وعافية. ܒܣܡܬܐ ܪܒܐ، ܒܣܡܬܐ ܪܒܐ. إن شاء الله. شكرا جزيلا. ܒܣܡܬܐ. ܫܟܪܐ ܐܚܘܢܝ. ܒܣܡܬܐ. ممنون. ܚܙܚ. ܬܘ، ܬܘ، ܬܘ. ܒܣ ܝܬܘܢ ܫܩܠܢ ܫܟܠܐ ܡܢܘܟܘܢ، ܠܐ ܪܒܐ. ܐܢܐ ܠܐ ܐܟܠܢ. ܠܐ، ܠܐ، ܐܢܐ ܠܐ ܐܟܠܢ. ܒܣ ܝܬܘܢ ܡܢܘܟܘܢ ܒܫܩܠܚ ܫܟܠܐ. ܫܘܬܦܚ، ܐܡܪܚ ܡܫܪܟܚ، ܒܣܝܡܐ ܒܫܝܢܐ ܓܢܘܟܘܢ. ܡܒܝܘܢܐ. مشارك لين حتى ܕܦܝܫܚ، يعني، ܒܣܝܡܐ. ܒܣܝܡܐ ܪܒܐ ܘܗܢܝܐܐ وألف عافية. ܘܒܚܝܠܐ ܕܡܪܝܐ ܗܡܫܐ ܚܙܚ ܠܘܟܘܢ ܦܨܝܚ̈ܐ ܘܚܕܝ̈ܐ. ܐܢ ܝܠܗ ܠܐܟܐ، ܕܝܠܗ ܠܐܟܐ ܘܕܝܠܗ ܓܘ ܐܬܪ̈ܘܬܐ ܬܘܬܒܘܬܐ، ܝܥܢܝ ܐܡܪܚ ܠܗ ܓܘ خارج. ܘܕܝܠܗ ܓܘ خارج ܒܚܝܠܐ ܕܐܠܗܐ ܕܐܪ ܠܐܟܐ. ܡܪ ܒܚܝܠܐ، إن شاء الله ܕܝܪܝܬܘܢ ܠܐܟܐ، ܠܐ. ܚܬܘ̈ܬܢ، ܐܚܘܢܢ، ܐܬܐ ܠܢ ܕܚܙܚ، ܐܬܐ ܠܢ ܝܪܚܐ زمان، ܘܒܐܙܠܢ ܪܓܥܚ ܐܚܪܬܐ، ܠܐܢ ܬܡܐ ܝܠܝܢܢ، ܬܡܐ ܝܢܐ ܘܒܢܬܢ. ܘܐܗܐ ܗܡ ܢܫܘ̈ܬܢ ܘܐܚܬܘܢ ܢܫܘ̈ܬܢ ܟܠܢ، ܟܠܝܗܝ. ܒܣܝܡܐ، ܒܣܡܬܐ. ܒܣܡܬܐ. ܒܬ ܫܩܠܚ ܠܐܟܐ ܬܦܩܝܬ̈ܐ ܐܚܪ̈ܢܐ، ܐܢ ܝܠܗ ܚܘܪܢ ܘܡܦܩܢܐ ܒܓܪܫܐ، ܐܬܢ ܡܚܕ ܠܘ ܡܢ ܘܕܪ، ܐܦܬܝ ܡܢ خارج؟ ܠܐ، ܠܐ، ܡܢ ܕܐܟܝ ܝܢܐ. ܡܢ ܕܐܟܝ. زين، ܐܬܢ ܕܐܟܝ ܚܙܝܬ ܠܗ ܚܝܘܬܐ ܟܥܠܝܡ̈ܐ، ܐܡܪܚ ܠܗ كشباب، ܓܘ ܕܐܢܐ ܡܬܘ̈ܬܢ ܚܒܝܒ̈ܐ، ܓܘ ܕܐܢܐ ܡܕܝܢܬ̈ܐ؟ ܐܗܘ ما طول ܐܝܬ تجمع ܘما طول ܐܝܬ شبيبة ܒܒܓܕܝܕ، ܒܪܛܠ، ܒܟܪܡܫ، فأكيد ܐܝܬ ܚܝ̈ܐ. ܘܐܚܢܝ ܟܥܓܒ ܠܢ دائما ܬܗܘܝܐ شبيبة فعالة وحية ܒܟܠ ܕܘܟܐ. ܒܣܡܐ ܓܢܟܝ. ܒܣܝܡܐ، ܝܥܢܝ، شكرا. ܚܙܝܬ ܠܗ وضع ܨܦܝܝ ܝܠܗ، ܒܫܝ ܝܠܗ؟ أكيد، أكيد، ܚܝܠ ܒܫܝ ܝܠܗ. الحمد لله. ودائما ܐܝܬ ܐܢܝ نشاطات ܕܟ ܫܒܩܝ ܠܢ ܐܚܢܝ دائما ܒܚܝ̈ܐ ܒܐܝ ܕܘܟܐ. ܠܐ ܫܒܩܝܬܘܢ ܠܗ ܒܓܕܝܕܐ؟ ܕܟ ܫܒܩܚ ܠܗ ܒܓܕܝܕܐ، ܠܐ، أكيد. ܡܚܠܝܬܐ، ܐܘ ܕܝܠܗ ܡܢ ܟܪܡܠܣ ܠܐ ܫܒܩ ܠܗ ܟܪܡܠܣ. ܠܐ، ܠܐ. ܘܐܘ ܕܝܠܗ ܡܢ ܒܓܕܝܕܐ ܠܐ ܫܒܩ ܠܗ ܒܓܕܝܕܐ. أكيد، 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 طبعا. ܗܠܒܬ ܐܡܐ ܓܘ ܐܡܐ ܐܚܬܘܢ ܒܬ ܐܡܪܚ ܠܗ ܒܡܬܚܐ ܕܝܘܪ هواية ܕܕܥܫ ܠܐܟܐ ܓܘ ܕܐܢܐ ܡܬܘ̈ܬܐ. أكيد ܓܘ ܚܝܫܐ ܝܬܘܢ ܠܚܕ ܡܢ ܕܘܟܢ̈ܐ ܐܚܪ̈ܢܐ ܐܡܪܚ ܬܘܬܒܘܬܐ ܝܢ نزوح. ܒܬܪ ܡܐ ܕܕܥܪܘܟܘܢ، ܚܙܐ ܠܘܟܘܢ ܚܕ ܫܝܢܐ ܘܚܕ ܫܠܡܐ ܒܘܫ ܛܒ ܡܢ ܩܕܡܝܬܐ، ܠܐ ܝܠܗ؟ أكيد، ܗܘ أول فترة ܚܢܐ صعبة ܝܗܘܐ، ܐܢܫ̈ܐ ܕܝܗ، يعني، متأقلم الوضعية، بس مؤقت، ومساعدة ܕܥܕܬܐ دائما ونشاطات ܕܥܕܬܐ، ܟܡܐ ܝܒܢ ܕܥܪܚ ܚܪܬܐ ܓܠ ܚܝ̈ܐ ܘܬܝܒܢ ܕܡܙܘܠܚ ܟܠ نشاطات ܕܟ ܒܐܟܐ ܐܟܐ. ܘܚܝܠܘ̈ܬܐ ܫܝܢܝ̈ܐ ܐܡܪܚ ܠܗ قوات الأمنية ܗܡܫܐ. ܚܝܠܐ ܒܫܝܐ والحمد لله، ܘܟܐ ܗܘܝ ܠܢ ܐܕܝ ثقة إنه ܐܢܗ ܒܬ ܬܚܡܝ ܠܢ ܒܟܠ ܕܘܟܐ. ܚܠܬܘ، ܕܐܟܝ ܒܚܙܝܐ ܝܠܗ وضع؟ ܚܝܠܐ، ܚܝܠܐ ܥܠܝܐ ܝܠܗ. ܒܫܝ ܝܠܗ؟ ܚܝܠܐ ܥܠܝܐ ܝܠܗ. ܝܥܢܝ ما دام ܕܝܢܐ ܐܢܫ̈ܐ ܐܝܬ أمان الحمد لله. ܠܐ ܟܒܥܚ ܓܘ ܡܢܕܝ ܡܥܕܐ أمان وسلام. وإن شاء الله ܒܬ ܗܘܝܐ ܚܝܠܐ ܒܣܡܬܐ. ܒܣܡܐ ܓܢܘܟܘܢ. ܗܠܒܬ، ܚܙܝܢ̈ܢ ܐܡܝܢܚ ܡܢܘܟܘܢ، ܐܝܢܐ ܩܝܡܢ ܠܐܟܐ ܣܒܒ ܚܕܟܡܐ ܦܝܫ ܠܝ ܪܚܩܐ ܠܐ ܫܡܛܐ ܐܝܕܝ. ܒܚܙܚ ܠܐܟܐ، ܗܠܒܬ، ܢܫܘ̈ܬܢ ܡܒܝܘܢܐ ܒܚܡܠܐ ܝܠܗ ܩܡ ܡܣܩܕܚ ܠܗܘܢ. ܐܢܝ ܚܠܐ ܘܐܚܢܝ ܐܬܐ ܠܢ ܡܣܟܢܐ ܝܬܝܒܐ ܝܗܘܐ ܚܠܐ ܘܩܡ ܩܫ ܠܗ ܚܠܐ. ܫܠܡܐ ܠܟܝ. ܒܫܝܢܐ، ܒܫܠܡܐ. ܕܐܟܝ ܝܬܝ؟ ܫܡܟܝ ܫܝܢܐ؟ ܡܝܪܢܐ ܚܠܕ. ܡܝܪܢܐ، ܐܬܢ ܗܘܡܙܡ ܠܢ ܘܟܠ ܐܢܐ ܒܘܩܪ̈ܐ ܕܒܘܩܪܝ ܠܢ ܩܡ ܚܙܝܬ ܠܗܘܢ. ܐܬܢ ܡܘܕܝ ܡܪܐ؟ ܝܥܢܝ ܕܐܟܝ ܕܚܙܝܐ ܝܠܗ ܚܝܘܬܐ، ܕܐܟܝ ܐܡܪܚ ܠܗ ܕܥܬܝܕ، ܒܚܝܠܐ ܕܐܠܗܐ ܕܐܟܝ ܡܬܡܢܝܐ ܕܗܘܐ؟ أنا عن روحي حيل متمسكة ܝܢ، يعني، بوطن ܕܝܕܝ، وحيل ܟܥܓܒܠܝ ܕܘܟܐ ܐܟܐ ܘܟܥܝܫܐ، لأنه ܐܝܬܠܝ حياة، ܐܝܬܠܝ أصدقاء، رغم إنه أكثرية ܕܐܢܫ̈ܐ ܕܝܕܢ ܦܝܫܢ بخارج، بس مع ذلك ܐܢܝ ܕܟܢܐ موجودين ܐܝܬܢ، يعني، ܡܢܕܝ، يعني، ܐܕܝ حيل ܩܪܝܒܐ ܝܘܚ ܡܚܕܕܐ، فحسن إنه من الصعب ܕܥܝܦܝܗܝ ܘܦܠܛܢ. ܐܚܢܝ ܚܙܝܚ ܐܢܫ̈ܐ ܣܗܡܐ ܙܘܕܐ، ܝܥܢܝ ܐܡܪܚ ܠܗ أكثرية. ܥܠܝܡ̈ܐ ܝܢ شباب ܟܐ ܡܚܒܝ ܐܙܠܝ خارج. ܣܒܒ ܫܡܥܝ إنه خارج ܐܝܬܢ ܚܝܘܬܐ ܐܚܪܬܐ ܚܕܬܐ، ܚܝܘܬܐ ܒܘܫ متطورة، ܚܝܘܬܐ ܕشباب كذا. ܐܝܢܐ ܐܚܢܢ ܐܕܝܘܡ ܝܘܡܐ ܚܙܝܚ شباب، الحمد لله والشكر إنه شباب ܕܝܕܢ ܒܥܝ ܦܝܫܝ. ܐܝ، لأنه ܐܢܫܐ ܐܝܟܐ ܕܒܥܐ ܐܝܒܗ ܕܥܒܕ ܡܢܕܝ، ܘܐܝܟܐ ܕܒܥܐ ܐܝܒܗ ܕܡܫܓܠ، ܐܝܒܗ ܡܛܘܪ ܡܢ ܪܘܚܗ. ܠܐ ܝܠܗ فقط إنه ܟܐܢ ܝܠܗ ܕܓܕ ܟܡܝ فقط ܒخارج ܐܝܬ ܫܘܠܐ ܐܘ ܒخارج ܐܝܬ ܡܢܕܝܢ̈ܐ. ܠܐ، ܗܡ ܐܟܐ ܐܝܬ، ܒܣ ܐܢܫܐ لازم ساعة ܘܬܝܒܠ ܚܕ وقت، إنه ܠܝܬ ܡܢܕܝ ܒܬ حاصل بسهولة. دراسة ܚܕ ܢܘܐ وممكن ܒܫܘܠܐ ܟܐܢ ܟܡܛܘܪ ܐܢܫܐ ܪܘܚܗ. مع الوقت ܟܠ ܡܢܕܝ ܦܐܫ ܒܘܫ. ܐܢܫܐ ܓܪܓ ܚܡܐ ܠܫܘܦܐ ܕܝܗ. ܝܥܢܝ ܐܝܐ ܥܦܪܐ، ܐܝܐ ܐܪܥܐ ܕܒܒܢ ܘܣܒܢ ܗܘܠܗ ܚܘܡܝܐ ܠܗ، ܐܘܦ ܐܚܢܝ ܓܪܓ ܚܡܚ ܠܗ، ܘܢܘܓܢ ܘܒܢܘܢ̈ܢ ܒܚܡܝ ܠܗ، ܠܐ ܝܠܗ؟ بالفعل، ܝܥܢܝ ܐܗܘ ܐܕܝ ܝܠܗ ܕܘܟܢ ܐܚܢܝ، فحسن إنه لازم ܦܝܫܚ ܒܓܘܗ ܘܕܡܛܘܪܚ ܠܗ مع الوقت. ܩܕ ܠܐ ܫܒܩܚ ܠܗ ܘܐܬܝ ܢܘܟܪ̈ܝܐ ܒܫܩܠܝ ܠܗ ܘܐܬܝ. لأنه ܐܚܢܝ ܝܘܚ ܕܐܗܐ شباب ܕمستقبل، فحسن ܟܐܢ ܟܦܠܛܚ ܐܚܢܝ ܠܐ ܦܝܫܠܗ، ܡܐ ܦܝܫܠܗ ܠܐ ܒܓܕܝܕܐ، ܠܐ ܦܝܫܠܗ أصلا ܣܘܪܝܐ. فܐܚܢܝ ܝܥܢܝ عدد ܕܝܕܢ ܙܥܘܪܐ ܝܠܗ، فحسن إنه ܠܐ ܟܨܝܪ، ܝܥܢܝ ܕܥܝܦܚ ܠܗ ܘܥܪܩܚ حالنا حال ܕܟܠܗ. ܪܒܐ ܕܣܝ. ܒܣܡܐ ܓܢܟܝ، ܒܣܡܐ ܓܢܘܟܘܢ، ܦܚܠܝܬܘܢ ܠܢ ܘܬܡܡܘܢ ܠܐܟܠܘܟܘܢ ܘܒܣܝܡܐ ܪܒܐ ܪܒܐ ܘܡܪܝܐ ܡܢܬܐ ܡܢܘܟܘܢ، ܗܘܝܬܘܢ ܒܣܝܡ̈ܐ، ܒܣܝܡ̈ܐ، ܒܣܝܡ̈ܐ. ܗܠܒܬ ܚܙܝܢ̈ܐ ܡܝܩܪ̈ܐ، ܐܝܟ ܕܚܙܐ ܠܢ ܡܢܘܟܘܢ، ܫܩܝܠ ܠܢ ܝܗܒܠܢ ܡܢ ܐܚܘܢܘ̈ܬܢ ܘܚܬܘ̈ܬܢ ܠܐܟܐ، ܪܒܐ ܚܕܝܐ ܝܠܗ ܘܪܒܐ ܒܚܡܠܐ ܝܠܗ ܐܘ ܕܝܠܗ ܐܬܝܐ ܡܢ ܐܬܪ̈ܘܬܐ ܕܬܘܬܒܘܬܐ، ܐܘ ܕܝܠܗ ܚܝܢܐ ܠܐܟܐ، ܗܠܒܬ، ܐܡܪܚ ܠܗ ܢܛܝܪܐ ܝܠܗ ܠܡܬܘ̈ܬܝܗܝ ܘܦܝܫܐ ܝܠܗ ܚܡܝܢܐ ܠܫܘܦܢܝܗܝ ܘܠܐ ܒܥܝ ܐܙܠܝ ܟܘ ܕܘܟܐ، ܘܫܟܪܐ ܝܠܗ ܗܡܫܐ ܩܐ ܚܝܠܘ̈ܬܐ ܫܝܢܝ̈ܐ ܕܝܠܗ ܗܡܫܐ ܚܘܡܝܐ ܐܢܐ ܡܬܘ̈ܬܝܗܝ ܒܫܝܢܐ ܘܫܠܡܐ. ܒܬ ܚܙܚ ܠܐܟܐ ܐܚܘܢܘ̈ܬܢ ܘܚܬܘ̈ܬܢ ܕܝܠܗ ܡܢܢ ܡܘ ܒܬ ܬܢܝ ܠܢ، ܦܘܫܘܢ ܡܢܢ. ܗܠܒܬ ܚܙܝܢ̈ܐ ܡܝܩܪ̈ܐ، ܡܢܢ ܝܠܗ ܚܕ ܒܝܬܘܬܐ ܐܚܪܬܐ ܠܐܟܐ ܩܕ ܚܙܚ ܘܬܢܝ ܠܢ ܡܘܕܝ ܒܬ ܬܢܝ ܠܢ ܗܠܒܬ ܒܘܬ ܟܪܡܠܣ ܚܒܝܒܬܐ، ܕܐܟܝ ܝܠܗ ܚܝܘܬܝܗܝ ܓܘ ܕܐܗܐ ܡܬܐ ܚܒܝܒܬܐ، ܦܪܝܫܐܝܬ ܒܬܪ ܡܐ ܕܥܪܘܢ ܘܒܢܐ ܠܗܘܢ ܒܬܘ̈ܬܝܗܝ ܘܒܢܐ ܠܗܘܢ ܒܬܘܢܝܗܝ ܘܦܝܫ ܠܗܘܢ ܚܝܢ̈ܐ ܠܐܟܐ ܘܢܛܪܐ ܠܐܪ̈ܥܬܝܗܝ ܘܙܪܘܥܬܐ ܘܠܟܠ ܡܢܕܝ. ܒܬ ܚܙܚ ܠܐܟܐ ܥܡܢ ܝܠܗ، ܫܠܡܐ ܥܠܘܟ. ܒܫܝܢܐ. ܫܡܘܟ ܒܫܝܢܐ؟ ܥܙܝܙ ܚܢܐ، ܟܪܡܠܫ. ܐܚܘܢܐ ܥܙܝܙ، ܐܬܢ ܡܢ ܟܪܡܠܣ، ܕܝܘܟ ܓܘ ܟܪܡܫ ܝܢ ܓܘ ܟܪܡܠܣ، ܦܪܝܫܐܝܬ ܐܟܐ ܩܕܝܫܬܐ ܒܪܒܪܐ. ܕܐܟܝ ܕܚܙܐ ܠܗ ܚܝܘܬܐ ܓܘ ܟܪܡܫ؟ ܡܢ ܟܪܡܫ ܟܡ ܚܙܚ ܠܗ ܡܢ ܒܬܪ داعش، ܝܥܢܝ، ܕܫܢܐ ܩܨܐ ܩܨܐ ܒܐܬܝܐ، ܟܝܕ ܟܘ ܠܥܢܟܒܐ، ܟܠ ܥܢܩܠܢ ܙܠ ܥܢܟܒܐ، ܐܬܐ ܠܢ ܐܟܐ، ܦܝܫܝ، ܝܥܢܝ، ܕܐܟܝ ܟܐܡܪ ܗܘܐ ܩܨܐ ܩܨܐ ܦܝܫܝ ܟܘܕܝ ܒܬܝ ܘܟܡ ܪܡܝ ܒܬܝ. والحمد لله رجع ܠܗ ܠܩܕܡܝܬܐ، ܥܡ ܫܘܛܦܢ رجع ܠܗ. ܝܥܢܝ ܐܢ ܐܬ ܚܙܝܬ ܠܗ ܚܝܘܬܐ ܕܥܪܐ ܡܢ ܩܕܡܝܬܐ؟ الحمد لله، ܚܝܠ، ܚܝܠ ܒܘܫ ܛܒ ܡܢ ܩܕܡܝܬܐ ܦܝܫ ܠܗ. ܒܘܫ ܛܒ ܡܢ ܩܕܡܝܬܐ. خاصة ܐܟܐ ܕܐܗܐ ܩܕܝܫܬܐ ܒܪܒܪܐ ܟܐ ܝܗܒܬ حديقة ܐܟܐ، ܝܥܢܝ ܚܕ متنزه ܚܠܘܝܐ ܝܠܗ، ܚܝܠ ܚܠܘܝܐ ܝܠܗ. ܐܝ، الحمد لله. ܐܢܫ̈ܐ ܕܥܪܘ، ܝܥܢܝ ܡܐܟ ܕܝܗܘܐ ܩܕܡܝܬܐ، ܕܥܪܘ ܠܡܬܘ̈ܬܐ، ܒܢܐ ܠܗ ܒܬܘܢ̈ܐ؟ ܐܢܫ̈ܐ ܕܥܪܝ ܒܣ ܦܠܓܐ ܡܗܘܓܪ̈ܐ، ܦܠܓܐ ܟܐ ܝܠܗ ܒܥܢܟܒܐ، ܘܐܟܐ ܘܚܕ ܦܠܓܐ ܐܚܪܢܐ ܟܐ ܝܠܗ ܐܟܐ. ܝܥܢܝ ܚܕ ܪܘܒܥܐ ܟܐ ܝܠܗ ܐܟܐ. ܐܚܢܢ ܡܘ ܐܡܪܚ ܐܚܘܢܐ ܥܙܝܙ؟ ܐܘ ܕܝܠܗ ܦܝܫܢܐ ܓܘ ܐܬܪܐ ܕܥܝܪܩ، ܐܘܢ ܦܝܫܢܐ ܝܠܗ، ممكن ܝܠܗ جدا ܕܥܪ. ܐܝ، طيب، جزء ܕܥܪ. ܠܐ، ܠܐ، ܡܐ ܟܡܪܓܥ ܠܗ بعد، ܐܘ ܕܝܠܗ ܦܠܝܛܐ خارج ܡܐ ܟܡܪܓܥ ܠܗ، ܠܐ ܟܪܓܥ، تمام ܝܠܗ. ܐܘ ܕܝܠܗ ܚܝܢܐ ܓܘ ܥܝܪܩ، ܐܚܬܘܢ ܠܐ ܟܡܪܝܬܘܢ ܠܗ ܬܐ ܒܝܬܘܟ ܬܓܒܪ ܡܢܕܝܢ̈ܐ؟ ܐܝܬ ܐܢܫ̈ܐ ܕܗܢܐ، ܕܐ رجع ܠܝ ܠܒܝܬܝ، ܩܝ ܙܠܝ ܒܬܘܢ بإيجار ܬܡܐ ܒܥܢܟܒܐ، ܩܝ ܟܝܘܢ ܬܝܒܐ ܒܝܬܝ. الحمد لله، ܐܝܬ ܫܘܠܐ ܘܐܝܬ ܡܢܕܝ ܘܒܪܚܬܝ ܘܒܝܬܝ ܘܠܐ ܪܫܝ ܢܝܚܐ ܘܡܬܝ، ܝܥܢܝ ܠܝܬ ܡܢܕܝ، الحمد لله. ܐܡܪܚ ܠܗ ܫܝܢܐ ܘܫܠܡܐ، أمن، ܓܘ الحمد لله، أمن، ܗܘܐ ܠܝܬ ܡܢܕܝ. ܡܢܕܝ مستقر ܝܠܗ. فالحمد لله. ܟܝܕ أوضاع ܐܟܐ البلد، ܝܥܢܝ، ܗܪ قصة متضعضعة ܝܠܗ. فالحمد لله والشكر. ܐܟܐ، ܝܥܢܝ، شوي أهون ܝܠܗ. ܓܕ ܒܝܬ ܙܒܢܐ ܕܫܘܩܐ ܡܢܕܝܢ̈ܐ ܐܝܟܐ ܒܣ ܒܓܕܝܕܐ، ܡܘܨܠ؟ ܒܓܕܝܕܐ، أكثر شي ܒܓܕܝܕܐ. ܠܐ، ܝܥܢܝ، ܐܟܐ ܚܕ ܡܢܕܝ أقرب ܡܢܕܝ ܩܪܘܒܬܐ ܝܠܗ ܒܓܕܝܕܐ، ܛܠܢ ܐܚܢܝ. ܟܠ ܡܢܕܝ ܟܡ ܣܩܢ ܒܓܕܝܕܐ. ܒܣܡܐ ܓܢܘܟ. ܥܙܝܙܐ ܘܒܣܝܡܐ، شكرا جزيلا ܓܢܘܟ. ܚܫܐ خارج ܠܐ ܐܙܠܬ؟ ܠܐ، ܠܐ، ܡܬܝ خارج ܠܐ ܟܡܬܝ. ܠܐ، الحمد لله. ܒܣܡܐ ܓܢܘܟ. ܥܙܝܙܐ ܘܒܣܝܡܐ. ܐܚܝ ܛܠܒܚ ܡܢܬܝܬܐ ܗܡܫܐ ܩܐܠܘܟ ܒܚܝܠܐ ܕܐܠܗܐ ܘܩܐ ܒܢܝ̈ ܒܝܬܘܬܘܟ ܟܠܗ. ܡܒܝܘܢܐ ܒܚܡܠܐ ܝܬܘܢ ܐܬܝܬܘܢ ܣܦܪܐ ܠܐܟܐ. ܫܒܩܚ ܠܘܟܘܢ ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܚܕܝܐ ܘܐܚܢܝ ܚܕܚ ܐܦ ܐܚܢܝ. شكرا ܒܒܝ، ممنون ܓܢܘܟ ܒܣܝܡܬܐ ܘܐܠܗܐ ܚܠܦ ܠܘܟ، ممنون ܡܢܘܟܘܢ. ܒܣܝܡܐ. ܒܬ ܚܙܚ ܠܐܟܐ ܚܬܘ̈ܬܢ ܐܢ ܡܨܝ ܐܡܪܝ ܠܢ ܚܕ ܡܢܕܝ، ܪܒܐ ܒܚܕܚ. ܫܠܡܐ ܥܠܘܟܘܢ. ܫܝܢܐ. ܕܐܟܝ ܝܬܘܢ؟ ܒܣܝܡܐ. ܐܘܦ ܐܢܬ ܡܢ ܟܪܡܫ ܝܬ؟ أكيد، ܐܝ. ܕܐܟܝ ܚܙܝܬ ܠܗ ܟܪܡܫ؟ الحمد لله، بخير، ماشي. ܐܝ، الحمد لله. ܚܕܝܐ ܝܬܘܢ ܓܘ ܟܪܡܫ؟ الحمد لله. ܐܝ. ܝܥܢܝ ܚܝܘܬܐ ܨܦܝܝ ܝܠܗ، ܒܣܝܡܬܐ، ܛܒܬܐ ܝܠܗ؟ الحمد لله، أمان، ܟܠ ܡܢܕܝ ܝܥܢܝ متوفر، والحمد لله. ܝܥܢܝ ܩܨܐ ܩܨܐ ܟܐ ܝܘܚ تطور. ܡܐ ܩܕܝܡܐ ܝܥܢܝ ܐܚܢܝ ܡܓܗܕܚ ܘܐܢܫ̈ܐ ܕܝܠܗ ܒܓܘܗ، والحمد لله ܟܠܗ ܓܪܚܫܐ. أكيد. ܐܝܬ ܠܘܟܘܢ ܚܙܡܢ̈ܐ ܢܫܘ̈ܬܐ ܓܘ خارج؟ نعم، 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 ܐܝܬ ܐܢܐ ܝܠ̈ܝ ܟܠܗ ܒخارج ܝܠܗ تقريبا. ܐܬܝ ܚܙܝ ܠܘܟܘܢ؟ ܐܝ ܟܐܬܝ، ܟܠ ܫܢܬܐ ܟܐܬܝ، ܐܝ نعم. ܒܬ ܗܘܝ مناسبات ܚܠܘܠܢ̈ܐ؟ ܐܝ، أكيد، أكيد. ܕܐ ܐܚܝ ܘܐܬܘܐ ܠܝ ܒܪܘܢܝ ܓܘܝܪܐ ܐܬܐ ܠܗ ܐܗܢܐ. ܐܝ نعم. ܘܐܚܘܢܘ̈ܬܝ ܐܚܝ ܝܠܗ ܦܠܓܝ ܬܡܐ ܒܥܢܟܒܐ ܝܠܗ. الحمد لله. ܝܥܢܝ ܐܝܬܢ ܐܡܪܚ ܠܗ ܚܝܘܬܐ، ܕܪܐ الحمد لله ماشي، إن شاء الله للأحسن ܦܝܫܐ، إن شاء الله. ܘܐܕܝܘܡ ܚܙܝܐ ܝܘܚ ܐܬܝܬܘܢ ܣܦܪܐ ܠܐܟܐ؟ ܐܝ، أكيد. ܐܚܢܝ ܟܐܬܚ يعني دائما هم مزار ܝܠܗ، بما إنه ܟܡܨܠܚ ܘܟܬܒܚ ܐܟܐ. ܒܣܡܬܐ ܝܠܗ، الحمد لله. ܐܝ، نعم، نعم. تغيير جو، نعم، أكيد. ܫܠܡܐ ܥܠܟܝ. ܒܫܝܢܐ. ܕܐܟܝ ܝܬ؟ الحمد لله. ܒܫܝ ܝܬ؟ الحمد لله. ܐܬܢ ܕܐܟܝ ܕܚܙܝܐ ܝܠܗ ܚܝܘܬܐ، ܒܚܡܠܐ ܝܬ ܓܘ ܟܪܡܠܣ، ܠܝܬ ܡܬܚܡܘܢܐ ܒܫܒܩܬ ܠܗ ܟܪܡܠܣ؟ ܠܐ ܗܝܡܢ ܠܐ، يعني، ܐܢܫܐ، ܠܐ ܒܬ ܬܪܟ بلد ܕܝܗ ومنطقة ܕܝܗ ܘܐܬܪܗ وقرية ܕܝܗ ܘܐܢܫܐ ܗܪ، يعني، حبه ܬܐ قرية ܕܝܗ حيل ܝܠܗ. ܗܠܒܬ ܝܥܢܝ. ܐܘܡܐ. ܐܝ، طبعا. ܒܣܝܡܐ ܪܒܐ. شكرا. ܗܠܒܬ ܐܚܢܝ ܪܒܐ ܚܙܝܐ ܠܘܟܘܢ، ܒܣܝܡܐ. ܟܦܝܫܐ، ܘܫܩܠ ܠܗ ܡܢ ܥܕܢܘܟܘܢ ܦܚܠܝܬܘܢ ܠܢ. شكرا، عراقية سريانية. ويعني ܕܡܢܕܝ ܕܟܡ ܥܒܕܘܬܘܢ، ܒܣܝܡܬܐ ܪܒܐ، ܕܟܡ ܩܕܡܘܬܘܢ ܝܠܗ. ܒܣܝܡܬܐ ܪܒܐ، ܐܘܦ ܐܚܢܝ ܫܟܪܚ ܠܘܟܘܢ ܠܕܐܗܐ ܥܕܢܐ ܕܫܩܠ ܠܢ ܡܢܘܟܘܢ، ܘܗܠܒܬ ܫܩܘܠܘܢ ܥܕܢܘܟܘܢ ܘܚܙܚ ܠܘܟܘܢ. ܒܣܝܡܐ ܪܒܐ، ܒܣܝܡܐ ܪܒܐ، ܒܣܝܡܐ، ܒܣܝܡܐ. ܦܘܫܘܢ ܒܫܝܢܐ. ܚܙܝܢ̈ܐ ܡܘܚܒ̈ܐ، ܐܡܝܢܚ ܡܢܘܟܘܢ ܗܠܒܬ ܓܘ ܕܐܗܐ ܟܪܘܟܝܢ، ܘܒܚܙܝܐ ܝܘܚ ܡܢܘܟܘܢ ܒܝܬܘܝܬܐ ܕܡܬܢ ܚܒܝܒܬܐ ܟܪܡܠܫ، ܪܒܐ ܒܚܡܠܐ ܝܢܐ ܘܪܒܐ ܚܕܝܐ ܝܢܐ، ܐܝܢܐ ܠܐ ܐܚܟܝ ܡܢ ܟܪܡܠܫ ܐܬܝܐ ܝܠܗ ܓܘ ܕܐܗܐ ܫܘܦܐ، ܗܘ ܕܝܠܗ ܗܠܒܬ ܚܕܟܡܐ ܓܢܬ̈ܐ، ܐܡܪܚ ܠܗ ܚܕܪ̈ܘܢܐ ܕܥܕܬܐ ܕܩܕܝܫܬܐ ܒܪܒܪܐ، ܐܢܫ̈ܐ ܗܡܫܐ ܟܐ ܐܬܝ ܡܒܝܘܢܐ ܠܐܟܐ ܘܝܬܒܝ ܐܝܟ ܕܝܬܘܢ ܚܙܝܐ ܠܐܟܐ، ܐܟܠܬܐ ܘܫܬܝܬܐ ܐܝܟ ܐܡܪܚ ܠܗ ܐܝܟ ܙܘܩܝܐ ܐܝܟ ܣܦܪܬ، ܘܒܚܡܠܐ ܝܢܐ ܠܐܟܐ ܘܫܩܠܐ ܝܗܘܐ ܡܚܕܕܐ ܡܢ ܟܠ ܕܐܢܐ ܫܘܦܢ̈ܐ ܕܝܠܗ ܚܕܪ̈ܘܢܐ ܕܡܬܐ ܕܟܪܡܠܫ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܐܡܝܢܚ ܡܢܘܟܘܢ ܩܕ ܚܙܚ ܐܢܫ̈ܐ ܒܘܫ ܙܘܕܐ ܡܘ ܒܬ ܬܢܝ ܠܢ. ܦܘܫܘܢ ܥܡܢ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܐܡܝܢܐ ܝܘܚ ܡܢܘܟܘܢ ܗܕܝܐ ܐܝܬܢ ܚܕܐ ܒܝܬܘܬܐ ܐܚܪܬܐ ܠܐܟܐ ܡܢܢ ܝܠܗ، ܟܦܝܫܐ ܝܠܗ ܠܐܟܐ ܘܒܚܡܠܐ ܐܝܟ ܕܡܘܕܟܪܢ ܩܬܘܟܘܢ ܓܘ ܡܬܐ ܚܒܝܒܬܐ ܕܟܪܡܠܫ. ܒܬ ܒܩܪܚ ܠܗܘܢ ܚܕܟܡܐ ܒܘܩܪ̈ܐ ܘܚܙܚ ܕܐܟܝ ܝܠܗ ܚܝܘܬܝܗܝ ܓܘ ܕܐܗܐ ܡܕܝܢܬܐ، ܝܢ ܓܘ ܕܐܢܐ ܦܢܝܬ̈ܐ ܐܡܪܚ ܠܗ ܕܕܫܬܐ ܕܢܝܢܘܐ. ܡܢܢ ܝܠܗ ܥܡܢ. ܫܠܡܐ ܥܠܟܝ. أهلا، ܕܐܟܝ ܝܬܘܢ؟ ܒܫܝܢܐ. أنا شمي حنين، من بغداديا، ܘܐܕܝܘܡ ܟܐ ܐܬܝܐ ܐܟܐ قعدة عائلية بحديقة بربارة بكرمش. ܐܝܬܠܢ جماعة ܟܢܐ ܐܬܝ من خارج، ܘܟܡܐ ܐܬܚ يعني قعدة عائلية، ܕܡܘܢܣܚ ܡܚܕܕܐ ܟܠܢ وجمعة. ܚܬܐ ܚܢܝܢ، ܡܒܝܘܢܐ ܐܚܬܘܢ ܗܡܫܐ ودائما ܟܐ ܐܬܝܬܘܢ ܠܐܟܐ ܠܕܐܗܐ ܫܘܦܐ؟ دائما ܐܚܢܝ، يعني تقريبا كل شهر ܟܐ ܐܬܚ ܒܠܝܠܐ قعدة، يعني ܐܟܐ أجواء حيل ܒܫܝܢܐ، راحة، وحديقة ܘܐܢܫܐ ܟܐ ܦܠܛ ܡܢ ܒܝܬܐ ܘܟܐ ܡܓܝܪ جو. ܐܢܐ ܐܝܟ ܕܡܘܕܟܪ ܗܘܐ ܠܢ ܩܕܡ ܚܕܟܡܐ ܓܘ كواليس، ܐܡܪܚ ܐܢܐ ܠܐ ܐܙܠܢ خارج. ܐܝ، ܐܢܐ. ܩܡܘ؟ ܡܒܝܘܢܐ ܡܚܒܬ ܠܗ ܐܬܪܟ ܪܒܐ. يعني، عيشة، يعني ܐܢܫܐ ܐܝܟܐ ܕܟܐ ܐܙܠܐ، ܐܝܟܐ ܕܟܐ ܐܙܠܐ ܐܢܫܐ نفس المعيشة ܝܠܗ. ܘܐܢܐ ܟܐ ܓܒܪܝ ܕܥܝܫܢ بعراق. ܐܟܐ ܐܬܐ ܠܝ ܘܐܟܐ ܡܝܬܢ. أو يعني حتى إن ܟܐ ܒܥܝ ܙܠܝ سفرة، أوكي يعني، بس كسفر وإنه ܠܐ رجعن، ܐܟܐ حياتي مستقرة ܝܠܗ، موظفة ܝܢ ܘܓܘܪܝ ܗܡܝܢ. فيعني الحمد لله. ܐܠܗܐ ܝܗܒܠ ܠܘܟܘܢ ܚܝ̈ܐ ܝܪ̈ܝܟܐ ܒܚܝܠܐ ܕܐܠܗܐ، ܘܢܛܪܝܬܘܢ ܠܐܢܐ ܡܬܘ̈ܬܐ، ܘܗܡܫܐ ܓܘ ܡܢܬܝܬܐ ܒܚܝܠܐ ܕܐܠܗܐ. شكرا، تسلم. ܡܢܢ ܝܠܗ ܚܬܢ ܠܐܟܐ، ܫܡܟܝ ܒܫܝܢܐ؟ ܠܘܠܐ ܣܡܝܪ. ܚܬܐ ܠܘܠܐ، ܐܬܢ، ܐܘܦ ܐܬܢ ܚܝܢܬܐ ܕܐܢܐ ܦܢܝܬ̈ܐ ܕܕܫܬܐ ܕܢܝܢܘܐ. ܕܐܟܝ ܕܚܙܝܐ ܝܠܗ ܫܝܢܐ ܘܫܠܡܐ ܓܘ ܕܐܢܐ ܦܢܝܬ̈ܐ، ܦܪܝܫܐܝܬ خصوصا بعد رجوع الحياة إلى هذه المناطق؟ الحمد لله، ܐܚܢܝ أول ܐܢܫ̈ܐ رجعنا لبغداد. أول أصلا. أول ܐܢܫ̈ܐ أصلا، يعني من رجعنا ܟܠܢ ܟܡ ܐܡܪܝܢ، يعني ܐܚܬܘ عاقل ديوان، يعني هذا باللغة ܕܟܐ ܐܡܪܚ ܠܗ. ܡܘܕܝ ܫܢܬܐ؟ ܕܐܟܝ ܒܬ ܪܓܥܝܬܘ، يعني ܠܐܟܐ 2017، الشهر الرابع. بداية يعني التحرير ورا شهر يعني بالضبط. ܒܠܟܐ ܕܟܠܗ ܡܘܨܠ ܠܐ ܝܗܘܐ ܚܘܪܪܬܐ. لا، لا، أصلا يعني يمكن 15 ܒܝܬܐ ܝܘܚ ܗܘܐ يعني ببغداد. ܒܣܡܐ ܓܢܘܟ. إيه، يعني فتح لنا محل يعني، والحمد لله مشغلي يعني تاما. ܐܚܬܘܢ ܝܬܘܢ ܚܕ ܛܘܦܣܐ ܐܡܪܚ ܠܗ ܓܘ ܠܫܢܢ، ܚܕ مثال حي ܩܕ ܝܬܘܢ ܢܛܪ̈ܢܐ ܘܚܡܝܢ̈ܐ ܕܐܢܐ ܦܢܝܬ̈ܐ، ܝܘܚ ܒܣܡܐ ܓܢܘܟܘܢ. إيه، يعني ܐܚܢܝ ܟܪܚܡܐ ܡܬܬܢ حيل يعني، إيه، يعني ܘܐܚܬܘܢ ܦܬܝܚ ܠܘܟܘܢ ܐܘܪܚܐ ܩܐ ܐܢܫ̈ܐ ܐܚܪ̈ܢܐ ܩܕ ܚܙܝܢ ܘܐܝܬ ܐܢܫ̈ܐ. يعني، إيه، صح، مشجعخ ܐܢܫ̈ܐ، ܒܬܪ ܐܢܫ̈ܐ ܕܪܓܥܝ ܘܒܣܡܬܐ ܝܠܗ ܘܕܘܪܘ ܠܗ ܟܘ ܡܢܕܝ. ܚܕ ܓܪܫ ܠܗ ܗܘ ܐܚܪܢܐ ܡܨܚ ܐܡܪܚ. إيه، صح. إيه. ܘܟܪܡܫ ܕܐܟܝ ܚܙܝܬܘܢ ܠܗ؟ الحمد لله، حيل ܒܫܐ. يعني بصراحة ܐܚܢܝ ܟܠ فترة ܕܐܟܝ ܕܐܡܝܪܐ ܚܬܐ ܚܢܝܢ، يعني ܟܠ فترة ܟܐ ܐܬܚ ܐܟܐ. ܐܗܘ مزار ديني يعني، ܩܕܝܫܬܐ ܒܪܒܪܐ، ܟܠܝܡܚ ܐܟܐ ܟܠܢ يعني، لمات، ܟܠܝܡܚ يعني قرايب، إيه، ܟܠܝܡܚ ܐܟܐ، ܟܡܘܢܣܚ ܟܬܒܚ ܗܠ ܒܠܝܠܐ ܘܟܪܓܥܚ. ܝܥܢܝ ܐܢܐ ܒܥܝܢ ܗܘܐ ܐܡܪܢ ܗܘܐ، ܡܢܝ ܝܠܗ مشجع ܠܘܟܘܢ ܩܕ ܕܪܝܬܘܢ؟ ܐܚܬܘܢ ܦܠܛ ܠܘܟܘܢ ܐܚܬܘܢ شجعي ܐܢܫ̈ܐ ما شاء الله. ܘܒܣܡܐ ܓܢܘܟܘܢ ܩܕ ܕܪܝܬܘܢ ܠܕܐܢܐ مناطق. الحمد لله، يعني ܐܚܢܝ ܠܐ ܐܢܐ موظفة ولا ܓܘܪܝ، ܒܣ ܐܚܢܝ ܗܡ ܠܐ ܟܥܓܒ ܠܢ ܐܒܕ ܡܣܦܪܚ ܘܟܥܓܒ ܠܢ يعني ܐܟܐ ܕܘܟܢ. يعني ܐܢܫܐ ܡܨܐ، ܐܚܢܢ ܗܡܫܐ ܟܐ ܬܢܚ ܐܡܪܚ، ܡܨܐ ܐܢܫܐ ܒܐܙܠ ܒܚܕܪ ܐܢ ܗܘܐ ܬܘܪܟܝܐ، ܐܢ ܗܘܐ ܐܬܪ̈ܘܬܐ ܐܚܪ̈ܢܐ، ܘܒܕܐܪ ܠܐܬܪܐ ܕܝܗ ܐܚܪܢܐ. ܚܙܝ ܟܕ ما هي يعني ܟܡܦܟܪܬ ܐܝܟ ܙܘܚ ܐܝܬ ܡܘܬܐ، ܐܝܬ مرض، ܐܝܬ ألم، ܐܝܬ يعني ܠܝܬ حياة خالية ܐܝܬ ܒܗ إيجابيات وسلبيات. ܐܝ، أكيد يعني، ܦܐ ܟܠ ܕܟܡܝ يعني ܪܝ ܥܝܫܐ ܝܠܗ، ܕܟܡܝ هذا ܡܘܬܐ ܝܠܗ، ܗܝ ܝܠܗ يعني. ܐܘܐ ܐܬܪܢ ܝܠܗ، ܝܥܢܝ ܐܢܐ ܐܝܟܐ ܒܐܙܠܢ، ܠܐ ܦܝܫܢ ܐܢܐ. بلد ܕܝܕܢ ܝܠܗ يعني، ܐܚܢܝ ܗܠܒܬ. ܐܝܟ ܙܢ ܘܐܬܚ يعني أكيد ܗܪ ܒܬ غربة يعني، حتى ܫܩܠܚ جنسية ܗܪ غربة ܝܘܚ. ܐܝ. ܐܦ ܚܕ ܠܐ ܐܡܪܚ ܕܝܬ غربة، ܐܬܝ بلد ܕܝܚ. حتى ܟܡܝ ܐܟܐ حاصل اضطهاد ܚܪܬܐ ܓܗܐ ܘܡܐ ܕܒܝ حاصل ܐܟܐ ܒܬܝܢ ܘܐܟܐ ܡܝܬܚ ܘܗܕܐ ܘܡܐ ܕܥܓܒ ܪܒܝ. ܐܠܗܐ ܝܗܒܠܘܟܘܢ ܚܝ̈ܐ ܝܪ̈ܝܟܐ ܒܚܝܠܐ ܕܐܠܗܐ. شكرا، ܬܘܬ ܒܣܝܡܐ. ܗܘܝܬܘܢ ܗܡܫܐ ܢܛܪ̈ܢܐ ܠܒܝܬܘܟܘܢ. شكرا. ܘܒܚܝܠܐ ܕܐܠܗܐ ܟܠܗ ܐܢܫ̈ܐ ܐܦ ܕܝܠܗ ܚܝܫܐ. إن شاء الله ربي ܫܢܐ ܘܫܠܡܐ ܒܟܠ ܐܘܟܐ إن شاء الله. ܒܣܡܬܐ ܪܒܐ. شكرا، ܬܘܬ ܒܣܝܡܐ. ܐܝܟ ܕܚܙܝܐ ܝܘܚ ܡܢܘܟܘܢ ܚܙܝܢ̈ܐ ܡܘܚܒ̈ܐ، ܚܬܘ̈ܬܢ ܠܐܟܐ ܠܘܠܐ ܘܚܢܝܢ، ܡܘܕܟܪܐ ܪܒܐ ܡܢܕܝܢ̈ܐ ܐܢܢܩܝ̈ܐ، ܐܝ ܕܝܠܗ، ܐܢܐ ܗܠܒܬ ܒܩܘܪܢ ܐܢܝ ܝܠܗ ܩܡ شجع ܠܗ ܩܕ ܕܪܝܬܘܢ ܠܕܐܢܐ ܦܢܝ̈ܬܐ، ܐܝܢܐ ܐܢܝ ܦܠܛ ܠܗ شجع ܩܐ ܐܢܫ̈ܐ ܐܚܪ̈ܢܐ ܩܕ ܕܪܝ ܠܕܐܢܐ ܦܢܝ̈ܬܐ، ܐܝ ܕܝܠܗ ܐܢ ܝܠܗ ܟܪܡܠܣ، ܐܢ ܝܠܗ ܒܓܕܝܕܐ، ܐܢ ܝܠܗ ܕܫܬܐ ܕܢܝܢܘܐ ܟܠܗ ܒܨܘܪܬܐ ܓܘܢܝܬܐ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܐܡܝܢܐ ܝܘܚ ܡܢܘܟܘܢ ܓܘ ܕܐܢܐ ܬܦܩܝ̈ܬܐ، ܦܘܫܘܢ ܡܢܢ. ܣܘܡܘܢ ܩܘܕܘܫܐ، ܙܘܢܡܐ ܩܐ ܟܦܪܫ ܛܡܐ، ܚܝܘܟܘܢ ܒܚܠܝ ܒܚܝܐ، ܛܘܒܐ ܠܐܚܬܘܢ ܝܠܐ. ܙܘܪܘܢ ܗܝܘܢ ܙܘܪܘܢ ܠܗ، ܟܪܡܠܫ ܝܡܐ ܘܟܠܬܐ، ܕܐܝܡܐ ܒܗܘܝܬܘܢ، ܕܐܝܡܐ ܒܗܘܝܬܘܢ. ܗܝܘܢ ܙܘܪܘܢ ܠܗ، ܟܪܡܠܫ ܝܡܐ ܘܟܠܬܐ، ܕܐܝܡܐ ܒܗܘܝܬܘܢ، ܕܐܝܡܐ ܒܗܘܝܬܘܢ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܚܙܐ ܠܢ ܒܝܬܘܝ̈ܬܐ ܠܐܟܐ ܦܪ̈ܝܫܐ ܦܪ̈ܝܫܐ ܘܫܩܠ ܠܢ ܬܦܩܝ̈ܬܐ ܡܢܝܗܝ. ܝܠܗ ܥܡܢ ܠܐܟܐ ܡܡ ܠܐܟܐ ܩܕ ܒܩܪܚ ܠܗ. ܫܠܡܐ ܥܠܘܟ. ܒܫܝܢܐ. ܫܡܘܟ ܒܫܝܢܐ؟ ܒܣܡ ܡܬܝ. ܚܘܪܐ ܒܣܡ، ܐܢܬ ܠܐܟܐ ܡܘ ܝܠܗ ܫܘܠܘܟ؟ ܐܢܐ مطعم قديسة بربارة. ܐܝܢܐ ܐܢܬ ܦܬܝܚܐ ܠܐܟܐ ܐܡܪܚ ܠܗ ܒܠܫܢܢ ܒܝܬ ܡܐܟܠܐ ܝܢ مطعم ܦܪܝܫܐ ܒܐܗܐ ܕܘܟܬܐ ܕܕܗܪܐ ܩܕ، ܐܝ نعم. ܘܐܬܝ ܐܢܫ̈ܐ ܘܫܘܠܐ ܒܫ ܝܠܗ؟ نعم، الحمد لله. الحمد لله. ܕܐܟܝ ܚܣ ܠܗ ܫܘܠܐ؟ ܚܙܝ، ܐܢܐ ܕܡܚ ܟܢܘܟ من بداية لنهاية. من 2017 ܕܐܬܐ ܠܝ، ܦܬܚ ܠܢ ܬܡܐ ܒܣ ܗܕܝܐ ܒܘܓܝܢܐ. ܐܝ كابينة ܙܥܘܪܬܐ. ܦܬܚ ܠܢ ܬܡܐ. بعدين ܐܠܗܐ ܚܠܦ ܠܗ ܒܘܢܐ ܐܕܐ ܘܡܛܪܢ ثابت ܐܠܗܐ ܡܚܣܐ ܠܗ ܘܐܢܝ ܟܡ ܓܙܝ ܠܝ ܐܡܝܪܗ ܡܬܚ ܠܘܟ مطعم ܒܘܫ ܪܒܐ. ܩܡ ܠܢ ܟܡ ܚܘܠܚ ܠܗ ܡܢ ܬܡܐ، ܟܡ ܡܬܚ ܠܗ ܐܟܐ، ܟܡ ܓܙܝ ܠܝ ܟܠ ܡܢܕܝ. ܒܣܡܐ ܓܢܘܟ، ܒܣܡܐ ܓܢܝ. ܒܣܝܡܐ. ܝܥܢܝ ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܕܘܙܘܬܐ ܩܕ ܠܐܟܐ ܥܒܕܬܘܢ ܐܝܟܠܐ، ܩܕ ܐܢܫ̈ܐ ܐܝ، الحمد لله. ܟܐܬܝ ܡܢ ܟܠ ܡܬܘ̈ܬܐ، ܡܢ ܕܫܬܐ ܘܛܘܪ̈ܢܐ. ܡܢ ܕܡܚ، ܫܝܚ ܡܬ، ܡܢ ܐܠܩܘܫ، ܟܠ ܐܢܝ ܡܬܘ̈ܬܐ ܣܘܪ̈ܝܐ، ܕܫܬܐ ܘܛܘܪܐ ܟܐܬܝ ܟܠܗ ܐܟܐ ܚܙܝܪܝ ܠܢ. ܐܝ، ܘܟܦܝܫ ܗܘܠ ساعة 12. ܐܝ، ܐܝܟܠܐ ܘܫܬܝܐ ܟܠ ܚܕ مطعم ܟܠ ܦܬܝܚܐ. ܝܥܢܝ ܐܢܬ ܫܒܘܩ ܡܢ ܕܐܗܐ ܫܘܦܐ ܐܝܬ مطاعم ܐܚܪ̈ܢܐ، كافتريات ܐܚܪ̈ܢܐ ܚܙܝܐ؟ ܐܝ، ܐܢܐ ܬܡܐ مشروبات غازية ܝܠܗ، ܬܡܐ ܡܘܛܐ، ܐܢܐ ܐܟܐ مطعم ܟܠ ܡܢܕܝ. ܐܢܐ ܟܠ همبرجر، بيتزا، لحم عجين، ܟܠ ܡܢܕܝ. ܒܣܡܐ ܓܢܘܟ. تعيش. ܐܠܗܐ ܡܕܡ ܠܘܟܘܢ. تعيش. تعيش. ممنونين. ܒܣܝܡܐ. ܐܠܗܐ ܡܕܡ ܠܘܟܘܢ. ܒܣܝܡܐ. ܐܠܗܐ ܒܫܝܢܐ. ܗܠܒܬ ܚܙܝܢ̈ܐ ܡܘܚܒ̈ܐ، ܐܡܝܢܐ ܝܘܚ ܡܢܘܟܘܢ ܚܙܐ ܠܘܟܘܢ ܠܐܟܐ ܫܩܠܐ ܝܘܚ ܬܦܩܝ̈ܬܐ ܗܠܒܬ، ܐܝܟ ܕܚܙܐ ܠܢ ܠܐܟܐ ܐܝܬܢ ܒܝܬ ܡܐܟܠܐ ܦܬܝܚܐ ܩܐ ܐܢܐ ܐܢܫ̈ܐ ܕܗܘܝ ܠܐܟܐ ܩܕ ܐܟܠܝ ܘܠܐ ܗܘܝ ܣܢܝܩܐ، ܗܠܒܬ ܩܕ ܗܘܝ ܟܦܝܢܐ ܕܝܠܗ ܟܦܫܐ ܠܐܟܐ ܡܢ ܟܠܗ ܫܘܦܢ̈ܐ. ܦܘܫܘܢ ܥܡܢ. ܣܘܡܘܢ ܩܘܕܘܫܐ، ܙܘܢܡܐ ܩܐ ܟܦܪܫ ܛܡܐ، ܚܝܘܟܘܢ ܒܚܠܝ ܒܚܝܐ، ܛܘܒܐ ܠܐܚܬܘܢ ܝܠܐ. ܚܙܝܢ̈ܐ ܡܘܚܒ̈ܐ، ܗܠ ܠܐܟܐ ܡܛܝܐ ܝܘܚ ܠܚܬܡܬܐ ܕܐܗܐ ܟܪܘܟܝܢ ܕܝܘܚ ܗܘܐ ܡܢܘܟܘܢ ܓܘ ܡܬܐ ܚܒܝܒܬܐ ܕܟܪܡܠܫ ܘܦܪܝܫܐܝܬ ܓܘ ܫܘܦܐ ܐܘ ܕܝܠܗ ܥܘܡܪܐ ܕܩܕܝܫܬܐ ܒܪܒܪܐ. ܗܠ ܦܐܬܚ ܡܢܘܟܘܢ ܓܘ ܟܪܘܟܝܐ ܐܚܪܢܐ ܒܚܝܠܐ ܕܐܠܗܐ ܘܫܘܦܢ̈ܐ ܐܚܪ̈ܢܐ، ܦܘܫܘܢ ܒܫܝܢܐ.